ສະຫວັດດີເຈົ້າ ແມ່ແອນນີ້ຊວນແຊບແບບມຽງໆ ມາແຫມແລ້ວເຈົ້າ. ມາແຍ່ຫຍັງ ມາແຍ່ຫຍັງວັນນີ້ ຕາຄືນກໍໜັກເອົາການຢູ່ເນີເຈົ້າ. ວັນນີ້ມາກໍຢາກກິນອີ່ຫຍັງທີ່ມັນແບບວ່າເຜັດໆ ຮ້ອນໆ ໜ້ອຍ ຂໍປ່ຽນຈາກຂອງກິນເມືອງເປັນຂອງກິນພາກກາງພ້ອມເນີເຈົ້າ. ວັນນີ້ແມ່ແອນຈະເຮັດກະເພົາໄກ່ໜໍ່ໄມ້ດອງເນີເຈົ້າທຸກຄົນ. ກ່ອນອື່ນເຮົາກໍມາດາວໄຂ່ຂອງເຮົາເສຍກ່ອນເນາະ ເພາະວ່າຄວາມດາວໄຂ່ນີ້ນະ ກໍຈະມີຄົນໜຶ່ງບອກວ່າຈະກິນເຍີ້ມ ຄົນໜຶ່ງບອກຈະກິນສຸກ ອີ່ຫຍັງກໍຈະປະມານນັ້ນນະເຈົ້າ. ກໍທຳໄປເລີຍຄ່ະ ສາມຟອງນະຄະ. ອັນນີ້ເຮົາກໍໃຊ້ນ້ຳມັນເດີມເນຍເຈົ້າ ທີ່ເຮົາດາວໄຂ່ຕະກີ້ເນາະ ມາໃສ່ກະທຽມ ພິກລົງໄປເລີຍ. ກໍຜັດກະເພົາງ່າຍໆ ໃຜກໍຜັດໄດ້ເນາະເຈົ້າເນາະ ອ່ອນກໍຜັດໄດ້ທຸກຄົນ. ຕຳກະທຽມ ຫອມນະ ກະທຽມ ແລ້ວກໍພິກ ຈະພິກແຫ້ງກໍໄດ້ ພິກສົດກໍໄດ້ເນາະເຈົ້າທຸກຄົນ ແຕ່ວັນນີ້ແມ່ແອນເລືອກເປັນພິກສົດ ພິກແດງນະເຈົ້າ. ຜັດໃຫ້ຫອມເຂົ້າກັນໄດ້ທີ່ແລ້ວນະ ກຳນັ້ນເຮົາກໍເອົາເນື້ອໄກ່ຂອງເຮົາລົງໄປຜັດແບບນີ້ເລີຍເຈົ້າ. ຜັດໃຫ້ມັນສຸກໄປເລີຍ ແລ້ວກໍໃສ່ນາງເອກຂອງເຮົາລົງໄປ ໜໍ່ໄມ້ສົ້ມທີ່ຕົ້ມສຸກແລ້ວເນາະເຈົ້າທຸກຄົນ. ອັນນີ້ແມ່ນຕົ້ມໄປສຸກໄປລຽບຮ້ອຍແລ້ວນະເຈົ້າ ແລະ ແລ້ວເຮົາກໍມາປຸງເລີຍຄ່ະ. ປຸງກໍປຸງທົ່ວໄປ ເໝືອນທີ່ເຮົາຜັດອີ່ຫຍັງນັ້ນນະເຈົ້າ. ກໍຈະມີຜົງປຸງລົດ ຜົງນາງຟ້າ ກາແມ່ໃຫຍ່ຊູນະເຈົ້າ ແລ້ວກໍຊີອິ້ວຂາວ ນ້ຳມັນຫອຍ ຊີອິ້ວດຳ ແຄ່ນັ້ນເອງເຈົ້າ. ນ້ຳຕົງນ້ຳຕານກໍໃສ່ລົງໄປ ເຄື່ອງປຸງທຸກຢ່າງ ແລ້ວແຕ່ປະລິມານຂອງທຸກຄົນນະເຈົ້າ ທີ່ຊອບນະເຈົ້າເນາະ. ຊອບໜັກ ຊອບເຂັ້ມ ຊອບຂຸ້ນ ຊອບຈືດ ຊອບຈາງ ກໍແລ້ວແຕ່ນະເຈົ້າທຸກຄົນ. ແມ່ແອນກໍຈະໃສ່ຢູ່ປະມານນີ້ນະເຈົ້າ. ກຳນັ້ນກໍນີ້ເລີຍຄ່ະ ຜົງປຸງລົດນະເຈົ້າ ຈະເອົາລົດອີ່ຫຍັງກໍແລ້ວແຕ່ເນາະ. ອັນນີ້ກໍແລ້ວແຕ່ຄວາມຖະໜັດ ຄວາມແບບວ່າ ຄວາມມັກອີ່ນະ ຄວາມມັກຂອງໃຜຂອງມັນອີ່ນະສູ. ອັນນີ້ນະເຈົ້າ ວິທີການປຸງຂອງແອນກໍຈະປຸງລວມໆກັນໄປແບບນີ້ເລີຍ. ກຳນັ້ນມາເຮົາກໍກົນເດີສູ ກົນໄປເລີຍຄ່ະ ກົນໄປສັກພັກໃຫ້ມັນສຸກໄດ້ທີ່ອີກໜ້ອຍນະຄະ ເພາະໜໍ່ໄມ້ສົ້ມເນຍເຮົາຕົ້ມມັນມາແລ້ວນະເຈົ້າເນາະ ຕົ້ມແລ້ວຈືດລຽບຮ້ອຍແລ້ວເຈົ້າ. ລົດຊາດທີ່ແມ່ແອນຕ້ອງການໃນວັນນີ້ກໍຄືເຜັດເນາະເຈົ້າ ເຜັດ ເຄັມນິດໜ້ອຍ ແລ້ວກໍຫວານໜ້ອຍໆນະເຈົ້າທຸກຄົນ. ເສັດລຽບຮ້ອຍແລ້ວ ອຸຍໃບກະເພົາລົງໄປເລີຍເຈົ້າ. ວິນາທີນີ້ຄືຫອມມາກເລີຍເຈົ້າ ຫອມກະເພົານະຄະທຸກຄົນ. ບໍ່ຕ້ອງໃສ່ໜັກໜາ ໃຜມັກກໍໃສ່ໄປເຕີະ ແຕ່ແມ່ແອນໃສ່ໃຫ້ມັນໝອກໄດ້ກິ່ນກໍພໍແລ້ວເຈົ້າ. ເມນູກະເພົາ ບໍ່ວ່າຈະໃສ່ເປັນກະເພົາອະໄລກໍອະລ່ອຍໄປໝົດເລີຍຄ່ະທຸກຄົນ. ກະເພົາປາກະປ໋ອງ ສູ່ເຂົາລອງພ້ອມເນີ ກຳນີ້ນະ. ລຽບຮ້ອຍແລ້ວຄ່ະ ມາເລີຍຄ່ະ ຕັກເສີບໄດ້ເລີຍ. ບ້ານແມ່ແອນຈະກິນເຂົ້າແບບນີ້ເດີເຈົ້າ ເຂົ້າສາມສີເນາະ. ແລ້ວລະເຈົ້າ ມາເດີ ມາເດີ ມາກິນເຂົ້າດ້ວຍກັນ. ວັນນີ້ຂໍເປັນຄົນໄທນະຄະທຸກຄົນ ໄມ່ເປັນຄົນມຽງນະຄະ ວັນນີ້. ມາເດີ ມາເດີ ເໝາະຂະໜາດເຈົ້າ.